ตีริลิงก์นั่งเงียบไปเช่นนั้นก็มีหาเช่นนั้นวัยวัยงูจีเปล่าเนี่ยบีนั่งเงียบตัวหม่าลองซาเปล่าเนี่ยมุ่งเช่นนี้มาปูโมสุยาลานี่เนี่ยลูกเสียงวิจิอุดรยาแกมเมนปีลากาฟีฟายล่าเสียงมาเปล่าจากเกบารีอาชงปอนี่เนี่ยนั่งเงียบไปซีพีซีฮะงูจีส่งชมมุมยาสลับเฉพาะเนี่ยบีปีป้ามาลองซามีอากูวัยวัยนั้นส่วนชีรามีมาฮู้แกมเมนปีลากาสุวารีสวายงาโรจโนรุฮายินเนี่ยวัยวัยโบดอลลาร์เปล่าเลยเกบารีอาคุโรจโนรุฮาดอลลาร์เว็บโ
ကျွန်တော်တို့ရဲ့ငွေကြေးရှုံးပေါ်မှုကိုမကမိစေနိုင်ပါဘူး။ရှင်းတဲ့ဈေးကိုမတွေးမြင်ရင်ဒါမှမဟုတ်ငွေကြေးရာကုညီထောက်ပံ့မှုတွေမရှိဘူးဆိုရင်စွန့်ရင်ပြည်လက်မှုအခြေအနေပုံမှုဆိုးရွားလာမှာတေးကြပါတယ်လို့ကမ်ပိလာကပြောကြားခဲ့ရာ အဲ့ဒီအကြောင်းရနဲ့ပတ်သက်ပြီးဘဏ္ဍာရေးဝန်ကြီးဌာနကချက်ချင်းမှတ်ချက်ပေးခဲ့ခြင်းမရှိပါဘူး။တည်ရင်းလင်းအရင်းနိုင်ငံခြားငွေကြေးပြည်လက်ခဲမှုဟာနိုင်ငံတွင်းရေနံလိုအပ်ချက်များကိုသွင်းကုန်အပေါ်တွင်သာအလုံးစုံမီခိုနီရတဲ့စွမ်းရည်ကဏ္ဍအတွက်ဆိုးရွားစွာအကျိုးသက်ရောက်ခဲ့ပါတယ်။အဲ့ဒီလိုလောင်စာပြည်လက်မှုများကြောင့်အပူစွမ်းရည်သုံးလျက်စစ်တာအားပေးဆက်ယုံများလက်ပတ်မှုရဆိ
ဒီနေ့ကတော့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